နရိန်စွာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနီၣ် 2025 ခုနၢႆႉ မတ်လာ 19 ရနီၣ် ဗုဒ္ဓဟူးနီၣ် ညစဖါ 8 နာရီအချိန်မှာ နရိန်စွာ ရခိုင်သတင်ဌာနက နောက်ဆုံးရရှိထားရေ သတင်တိကို အကျွဲမရနောခင်က တာဝန်ယူတင်ဆက်ပီးလၢ် ဖြိုက်ပါရေ။ ဒီနီၣ်မှာ နားစွင့်ကဲရဖို့ သတင်တိကတော့ခါ နယ်ရီကန် ဗျူဟာစခန်းကို စစ်ကြောင်းထိုးလာရေ စစ်ကြောင်းနန့် AA ရို့ တိုက်ပွဲပြင်းထန်နီရေဆိုရေ သတင်၊ ရန်ကုန်မှာ ရွှေဆိုင်ပိုင်ရှင် အမျိုးသမီးတစ်ယောက်ကို လူတစ်စုက ဖမ်းဆီးခေါ်ဆောင်လာရေဆိုရေ သတင်နန့် အမ်းမှာ ဒေသခံတိ နေရပ်ကို ပြန်ဝင်နိုင်ဖို့အတွက် ထောင်နဲ့ချီရေ မိုင်းတိကို AA က ရှင်းလင်းနီရေဆိုရေ သတင်အပါအဝင် တခြား စိတ်ဝင်စားဖို့ကောင်းရေ သတင်တိကို နားစွင့်ကဲရဖို့ ဖြိုက်ပါရေ။ ရခိုင်ပြည်က အမ်းမြို့နယ်နန့် မကွေးတိုင်းကို ဆက်သွယ်ထားရေ အမ်းပဒင်လမ်းထားက ရိုထားက နယ်ရီကန် လေကြောင်းရန် ကာကွယ်ရေး ဗျူဟာစခန်းကို စစ်ကြောင်းထိုးလာရေ စစ်ကောင်စီ စစ်ကြောင်းနန့် အာရက္ခတပ်တော် AA ရို့ တိုက်ပွဲပြင်းထန် ဖြိုက်ပေါ်နီရေလို့ သတင်ရရှိပါရေ။ အင်အား 200 လောက်ပါရေ ယင်း စစ်ကောင်စီ စစ်ကြောင်းနန့် AA ရို့စော ညက မတ်လာ 18 ရနီၣ်ကနေစလို့ မကွေးတိုင်းအပိုင် ဂုပ္ပရီစခန်းအနားက ဘစေရွာနားနန့် ဂုပ္ပရီတောင်ထိပ် စခန်းရို့မှာ တိုက်ပွဲပြင်းထန်နီစော ဖြိုက်တီလို့ အမ်းဒေသခံ စစ်ရေးသတင်မုၢ် တစ်ယောက်က နရိန်စွာကို ပြောပါရေ။ တိုက်ပွဲ ဖြိုက်ပေါ်နီရေ ဘစေနန့် ဂုပ္ပရီစော အပတ်စဉ် ဖြိုက်ပနာ အဓိကက နယ်ရီကန် စခန်း တိုက်ပွဲကို စစ်ကောင်စီဘက်က ထိုးစစ်အနေနန့် တက်လာစော ဖြိုက်ပြီးကေ တိုက်ပွဲစော ဒီနီၣ်ထိ ပြင်းထန်နီရေလို့ ဆိုပါရေ။ စစ်ကောင်စီဘက်ကလေ့ တိုက်ပွဲထဲကို ပြည်သူ့စစ်မှုထမ်းတိ ပါဝင်ရေ စစ်ကူအင်အား ရာနဲ့ချီလို့ကို ထည့်လွှတ် ဖြည့်တင်းနီရေလို့ ပဒင်ဒေသခံ စစ်ရေးသတင်မုၢ် တစ်ယောက်က ပြောပါရေ။ နယ်ရီကန် လေကြောင်းရန် ကာကွယ်ရေးစခန်းကို မကွေးဘက်က ပို့နီရေ စစ်အင်အား ရာနဲ့ချီလို့စော လက်ရှိမှာ ဂုပ္ပရီ ကျေးရွာ ဘုန်းကြီးကျောင်း၊ ဂုတ်စီစခန်း၊ ဘစေ ကျေးရွာ ဘုန်းကြီးကျောင်း ရို့မှာ နေရာယူထားရေလို့ သိရပါရေ။ အခု ဖြိုက်ပေါ်ခါရေ စစ်ကြောင်းကို ငဖဲမြို့နယ်က စစ်ကောင်စီ၏ ဗိုလ်မှူး သန်းထူးအောင် ဦးဆောင်နီစော ဖြိုက်တီလို့ စစ်တပ်နန့် နီးစပ်ရေ လူတိက ပြောပါရေ။ လက်ရှိမှာ ဂုပ္ပရီ ကျေးရွာ ဒေသခံတိစော တိုက်ပွဲကြောင့် ဘေးလွတ်ရာကို ထွက်ပြေးနီကဲရရေလို့ သိရပါရေ။ AA က ဦးဆောင်တိုက်ခိုက်နီရေ နယ်ရီကန် စခန်းသိမ်း တိုက်ပွဲစောလေ့ ဆက်လို့ ပြင်းထန်လို့ ရှိရေလို့ ဒေသခံ စစ်ရေးသတင်မုၢ် တိက ပြောပါရေ။ AA ထိုးစစ် မကွေးအထိ ရောက်လာဖို့စောကို စိုးရိမ်လို့ မကွေးမြို့နယ်၏ အကာအကွယ်စခန်းကလေး တစ်ခုဖြိုက်တေ နယ်ရီကန် ဗျူဟာစခန်း မကျစေဖို့အတွက် စစ်ကောင်စီဘက်က ရှိသမျှအင်အား လက်နက်အင်အားတိကို ထုတ်သုံးပြီးကေ ထိုးစစ်ဆင် တိုက်ခိုက်နီရေလို့ စစ်ရေးလေ့လာရေ လူတိက ပြောပါရေ။ နောက်သတင်ပုဒ်ကတော့ခါ ရန်ကုန် သာကေတမြို့နယ်မှာ ရွှေဆိုင်ပိုင်ရှင် ရခိုင်အမျိုးသမီးတစ်ယောက်ကို လူလည်ပိုင်းရာရေ အမျိုးသား လေးယောက်က ကားတစ်စီးနန့် ဖမ်းဆီးခေါ်ဆောင်လာခါရေလို့ သတင်ရရှိပါရေ။ ဖမ်းဆီးခေါ်ဆောင်စောကို ခံခါရရေ ရခိုင်အမျိုးသမီးစော ရခိုင်ပြည် မာန်အောင် မြို့ဇာတိ အသက် 40 အရွယ် ဒေါ်စန္ဒာလွန်း ဖြိုက်ပြီးကေ သူစော သာကေတမြို့နယ်က အမဲတိုက်စျီးမှာ လွန်းလှ ရွှေဆိုင် နာမည်နန့် ရွှေဆိုင် ဖွင့်ထားရေလို့ သိရပါရေ။ ညက မတ်လာ 18 ရနီၣ် မိုးထာ 9 နာရီလောက်က ဒေါ်စန္ဒာလွန်းစော သူနီရေ သာကေတမြို့နယ်နုဲင်း မြောက်ရပ်ကွက် ထူပါရုံ 22 လမ်းကနေ သူ့ရွှေဆိုင်ကို လာရေလမ်းမှာ လူလေးယောက်က ကားထားကို ဆွဲတင်ပနာ ဖမ်းဆီးခေါ်ဆောင်စောကို ခံခါရစော ဖြိုက်တီလို့ မျက်မြင်ဒေသခံတိက ပြောဆိုခဲ့ပါရေ။ သူ့ကို ဖမ်းခေါ်လာရေ နေရာစော လမ်းထိပ်နား ဖြိုက်ရေအတွက်နန့် လူစိမ်းပြဲပနာ မျက်မြင်ဒေသခံတိကလေ့ ကားထားကို ဆွဲတင်လာစောကို အဝေးကရာ လှမ်းမြင်လိုက်တီလို့ သာကေတ ထူပါရုံ 22 လမ်းအနားမှာ နီရေ အမျိုးသားတစ်ယောက်က နရိန်စွာကို ပြောပါရေ။ သူ့ကို ဖမ်းလာရေအချိန်မှာ ရွှေထည်ပစ္စည်းတိပါ ပါလာနိုင်ပြီးကေ လက်ရှိအချိန်ထိ ဖမ်းဆီးခံထားရရေ အမျိုးသမီးနန့် အဆက်အသွယ် မရသေးဘဲ စုံစမ်းနီတုန်း ဖြိုက်တီလို့ ဆိုပါရေ။ ဖမ်းဆီးခံခါရရေ အမျိုးသမီးစော ရွှေထည်တိကို ဆိုင်သိမ်းကေ အိမ်ကို ယူလာဒဲးပြီးကေ နောက်တစ်ရက်မှာ ဆိုင်ဖွင့်ကေ ရွှေတိကို ပြန်ယူပနာ ဆိုင်မှာ ရောင်းချနီစော ဖြိုက်တီလို့လေ့ သူနန့် နီးစပ်ရေ လူတိက ပြောပါရေ။ ယင်း ကိစ္စနန့် ပတ်သက်ပြီးကေ သာကေတမြို့နယ် ရဲစခန်းကို နရိန်စွာက ဖုန်းနန့် ဆက်သွယ်ခါကေလေ့ ဖုန်းလက်ခံ ဖြေဆိုစော မရှိခါပါ။ အရာသတင်ပုဒ်ကတော့ခါ အမ်းမြို့နယ်မှာ ဒေသခံတိ နေရပ်ပြန်ဝင်နိုင်ရေးအတွက် ထောင်နဲ့ချီရေ မိုင်းတိကို အာရက္ခတပ်တော် AA က အင်တိုက်အားတိုက် ရှင်းလင်းပီးနီရေလို့ သတင်ရရှိပါရေ။ အမ်းမြို့ထားက ရပ်ကွက်တိနန့် မြို့နယ်ထဲက စစ်ကောင်စီ တပ်စွဲခါရေ နေရာတိ၊ တောင်တန်းတိ၊ ဥယျာဉ် ခြံမြေတိ၊ တိုက်ပွဲ ဖြိုက်ပေါ်ခါရေ နေရာတိ၊ အနောက်ပိုင်းတိုင်း စစ်ဌာနချုပ် နပခ၊ လေယာဉ်ကွင်း၊ စစ်ကောင်စီ၏ တပ်ရင်းတိ၊ လေယာစိုက်ကွင်းတိ စရေ နေရာ အနှံ့အပြားမှာ AA က မိုင်းရှင်းလနီစွာ ဖြစ်တေလို့ ဒေသခံတိက ပြောပါရေ။ အင်းမာ အာရက္ခတပ်တော်ဖာက မိုင်းရှင်းလနီစွာ မင်းပနာ စစ်ကောင်စီဖာက ထောင်ထားခရေ မိုင်းထောင်နဲ့ချီလို့ကို ဖော်ထားရေလို့ ကြားသိရရေလို့ အင်းဒေသခံတစ်ယောက်က ပြောပါရေ။ အင်းမြို့နယ်တစ်ခုလုံးကို AA က ပြီးခရေ 2024 ခုနှစ် ဒီဇင်ဘာလ 20 ရက်နေ့မှာ အပြီးသတ် သိမ်းပိုက်နိုင်ခပါရေ။ ယင်းပိုင် သိမ်းပိုက်နိုင်ခရေ အချိန်ကနေစလို့ အခု မတ်လအထိ အင်းမြို့ထဲရဲ ကွက်တိနဲ့ တိုက်ပွဲဖြစ်ဝေါ်ခရေ နေရာတစ်ဝိုက်ရို့မှာ AA က မိုင်းတိကို ရှင်းလပြီးနီစွာ ဖြစ်တေလို့ သိရပါရေ။ အင်းမြို့ထဲနဲ့ မြို့နယ်က စစ်ဘေးရှောင်ဒေသခံတိစွာ စားဝတ်နေရေး ကျပ်တည်းစွာကြောင့် ကိုယ့်နေရာကို ပြန်ချင်ကေလေ့ မိုင်းရှင်းလစွာ မပြီးသီးရေအတွက်နန့် AA က ဝန်ခံမပေးသီးလို့ အင်းမြို့ လေယာဉ်ကွင်းရပ်ကွက်က မြို့ခံအမျိုးသမီးတစ်ယောက်က နရိန်ဇရာကို ပြောပါရေ။ ပြီးခရေ ဖေဖော်ဝါရီလ 16 ရက်နေ့ကခါလေ့ အင်းမြို့နယ် တပ်တောင်မြို့က လူငယ်နှစ်ယောက်စွာ မြို့အနားက တယ်လီနောတာဝါတိုင်ရှိရေတောင်ကို ပနည်းသီးခူးဖို့ လာရေအချိန်မှာ စစ်ကောင်စီ ထောင်ထားခရေ မိုင်းတစ်လုံးကို နင်းမိခရေအတွက်နန့် တစ်ယောက်သေဆုံးခပြီးကေ တစ်ယောက် ဒဏ်ရာရလာခပါရေ။ ယင်းပိုင်ပြင် အင်းမြို့နယ်မှာ စစ်ကောင်စီက ထောင်ထားခရေ မိုင်းတိကို နင်းမိလို့ ကျွဲနွားတိရစ္ဆာန်တိလေ့ သေဆုံးစွာတိ ရှိနေရေလို့ ဒေသခံတိက ပြောပါရေ။ နောက်သတင်းတစ်ပုဒ်ကတော့အခါ မြောက်ဦးမြို့နယ်က ပန်းဇီးမြောင်းဖားကို စစ်ကောင်စီတပ်က ညက ညအိပ်ချိန်မှာ လေကြောင်းကနေ ဗုံးကြဲခရေလို့ သိရပါရေ။ စစ်ကောင်စီလေတပ်စွာ ညက မတ်လ 16 ရက်နေ့ ည 2 နာရီကျော်လောက်က ဂျက်ဖိုက်တာတစ်စီးနန့် ပန်းဇီးမြောင်းကို နှစ်ခေါက်တိတိ လာပြီးကေ ရော့ကက်ကျည် ခြောက်လုံး ကြဲချခရေလို့ မြောက်ဦးဒေသခံတစ်ယောက်က ပြောပါရေ။ ည 2 နာရီလောက်မှာ တစ်ခေါက်နန့် 2 နာရီ 15 မိနစ်လောက်မှာ တစ်ခေါက် ကြဲချခရေအတွက်နန့် အသံတိ တဝကျယ်ပြီးကေ အထိခိုက်တော့ခါ မရှိလို့ ကြားရေလို့ သူက ဆိုပါရေ။ ယင်းပိုင် ကြဲချခစွာအထဲက လေးလုံးစွာ ပေါက်ကွဲခပြီးကေ နောက်ထပ်နှစ်လုံးစွာ မပေါက်ဘဲနန့် ကျန်နေခရေလို့ သူက ဆက်ပြောပါရေ။ ပန်းဇီးမြောင်းစွာ မြောက်ဦးမြို့၏ မြောက်ဖက် 1 မိုင်ကျော်လောက်မှာ ရှိပြီးကေ မြောက်ဦးချောင်းဖျားအနားမှာ တည်ရှိပါရေ။ ယင်းနေရာမှာ အိမ်တည်ထား လယ်ယာလုပ်ငန်းနန့် စိုက်ခင်းတီးရာ ရှိရေအတွက် လူနန့်တိရစ္ဆာန်တိ ထိခိုက်ဒဏ်ရာရစွာ မရှိလို့ ကြားသိရရေလို့ ဆိုပါရေ။ ပြီးခရေ ဇန်နဝါရီလ 16 ရက်နေ့ကခါလေ့ မြောက်ဦးမြို့နယ်က ရန်ချောင်းကျေးရွာအနားတစ်ဝိုက်ကို စစ်ကောင်စီတပ်က လေကြောင်းကနေ ဗုံးကြဲတိုက်ခိုက်ခစွာကြောင့် အာရက္ခတပ်တော် AA က ထိန်းသိမ်းထားရေ စစ်သုံ့ပန်းတိအထဲက 26 ယောက် သေဆုံးခပြီးကေ 25 ယောက် ဒဏ်ရာရလာခပါရေ။ ဆက်လက်ပြီးကေ ရခိုင်မှာ စေတနာအာရက္ခပြည်သူအကျိုးပြုစခန်းကို မြို့နယ်နှစ်ခုမှာ ထပ်တိုးဖွင့်လိုက်လားဟု ဆိုရေသတင်းကို တင်ဆက်ပေးပါမယ်။ စစ်ဘေးရှောင်တိနဲ့ ဒေသခံတိကို ကျန်းမာရေးစောင့်ရှောက်မှု ပေးနေရေ စေတနာအာရက္ခပြည်သူအကျိုးပြုစခန်းကို မြို့နယ်နှစ်ခုမှာ ထပ်တိုးဖွင့်လိုက်လားဟုလို့ စခန်းတည်ထောင်ရေ လူတိဘက်ကနေ သိရပါရေ။ ထပ်တိုးဖွင့်လိုက်လားဟု စခန်းသစ်နှစ်ခုကို ရမ်းဗြဲမြို့နယ်နဲ့ ကျောက်ဖြူမြို့နယ်က အာရက္ခတပ်တော် AA ထိန်းချုပ်ဒေသမှာ ဖွင့်လိုက်လားဟုလို့ ယင်းစခန်းကို တည်ထောင်ထားရေ ရခိုင်အဆိုတော် ကိုအာဂရိက ပြောပါရေ။ ယင်းပိုင် တိုးချဲ့ဖွင့်လိုက်နိုင်ဖို့ စီစဉ်ဆောင်ရွက်ထားကေလေ့ ဇာအချိန်မှာ စလို့ဖွင့်လိုက်လားဟု ဆိုစွာကိုတော့ခါ လောလောဆယ် မပြောနိုင်သီးလို့လေ့ ဆိုပါရေ။ ရခိုင်မှာ တိုက်ပွဲပြင်းထန်စွာနဲ့တတူ စစ်ဘေးရှောင်တိနဲ့ ပြည်သူတိစွာ အဖက်ဖက်က ခက်ခဲကျပ်တည်းနေကေလို့ ကျန်းမာရေးစောင့်ရှောက်မှုလေ့ အဓိကလိုအပ်နေရေအတွက် အခုပိုင် တိုးချဲ့ဖွင့်လိုက်ဖို့ စီစဉ်ရစွာ ဖြစ်တေလို့ သူက ဆက်ပြောပါရေ။ ယင်းစခန်းကို ရခိုင်အဆိုတော် အာဂရိနဲ့ ဖြူဇော်ရင်ခေါ် ဖောင်ဒေးရှင်းရို့က ဦးစီးတည်ထောင်ပြီးကေ ပုဏ္ဏားကျွန်းမြို့နယ်ထဲမှာ 2024 ခုနှစ် နိုဝင်ဘာလကနေစလို့ ကျန်းမာရေးဝန်ဆောင်မှု ပေးနေစွာ ဖြစ်ပါရေ။ ယင်းစခန်းက စစ်ဘေးရှောင်တိနဲ့ ပြည်သူတိကို ရောဂါစမ်းသပ်ခ မယူဘဲ ဆေးခလောက်ရာ ယူပနာ ဆေးကုသပေးစွာ၊ စစ်ဘေးရှောင်စခန်းတိကို မိုဘိုင်းရေးလျားစနစ်နဲ့ လာရောက်ပနာ ဆေးကုသပေးစွာအပြင် ကျန်းမာရေးအသိပညာပေး သင်တန်းတိကိုလေ့ ပြုလုပ်ပေးနေစွာ ဖြစ်တေလို့ သိရပါရေ။ ယင်းစခန်းကနေ စစ်ဘေးရှောင်တိမှာ အဖြစ်များရေ ဖျားနာ၊ တုပ်ကွေး၊ ဝမ်းလန်းစွာနဲ့ အရေပြားရောဂါတိကို ရှိရေစိတ်နဲ့ တတ်နိုင်သလောက် ကုသပေးနေစွာ ဖြစ်တေလို့ သိရပါရေ။ လက်ရှိမှာ ရမ်းဗြဲနဲ့ ကျောက်ဖြူမြို့နယ်ရို့မှာ စခန်းထပ်တိုးဖွင့်လိုက်လားဟု ဖြစ်တေအတွက်နန့် ပါဝင်ပံ့ပိုးချင်ရေ စေတနာရှင်တိ ပရဟိတအသင်းအဖွဲ့အစည်းတိအနေနဲ့ စခန်းတာဝန်ခံတိကို ဆက်သွယ်ပြီးကေ ဆွေးနွေးနိုင်ရေလို့လေ့ ဖိတ်ခေါ်ထားပါရေ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစွာပါ။ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပ ပြီးဆုံးခပါဗျာ။ အကျွဲဦးရေဒီယို အစီအစဉ်ကို အပတ်စဉ် တနင်္လာ ဗုဒ္ဓဟူးန့ သောကြာနီႉ ညစပါး 8 နာရီအချိန်မှာ ထုတ်လွှင့်ပေးနီစွာ ဖြစ်ပြီးကေ တနင်္ဂနွေနီႉမှာတော့ခါ မိုးတပါး 9 နာရီအချိန်မှာ ထုတ်လွှင့်ပေးနီစွာ ဖြစ်ပါရေ။ တနင်္ဂနွေနီႉ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးထီ အထီက တပုဒ်ကို ရွေးချယ်ပြီးကေ ထုတ်လွှင့်ပေးနီပါရေ။ ယွန့ ကိုယ်တောင်းဆိုချင်ရေ တေးထီကို နရိန္ဒြာ TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသောတစွန်ခါကေ တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကျွဲဦး နရိန္ဒြာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။